ܚܙܩܝܐܝܠ ܠܐܟܝܢ ܚܙܩܝܐܝܠ، ܣܕܪܐ ܬܫܥܝܬܝܐ، ܠܫܢܐ ܣܘܪܝܝܐ، ܟܘܪܣܐ ܩܕܡܝܐ. ܡܘܚܒ̈ܝ، ܐܢܐ ܬܪܝ ܕܪ̈ܣܐ ܕܥܒܪܝ ܡܘܩܪܐ ܠܢ ܚܠܦܫܡܐ ܣܘܝܣܐ. ܚܠܦܫܡܐ ܣܘܝܣܐ ܡܪܝܢܝ ܐܦ ܗܘ ܡܩܣܡ ܠܬܠܬܐ ܦܪ̈ܨܘܦܐ. ܒܣ ܩܕܡ ܕܐܙܚܢܝ ܠܐܝ ܕܐܙܚܢܝ ܐܟܐ ܡܪܝܢܝ ܚܠܦܫܡܐ. ܚܠܦܫܡܐ ܡܐ ܡܢܕܝ ܝܠܗ؟ ܚܠܦܫܡܐ ܡܩܣܡ ܠܬܠܬܐ ܙܢܝܢ ܡܪܝܢܝ. ܕܪܣܐ ܐܚܪܢܐ ܡܪܝܢܝ ܡܩܣܡ ܚܠܦܫܡܐ ܠܐܪܒܥܐ ܡܢ ܙܒܢܐ ܘܐܪܒܥܐ ܡܠܘܐ̈ܐ ܝܠܗܝ ܚܠܦܫܡܐ ܣܘܝܣܐ. ܕܪܫܐ ܐܚܪܢܐ ܚܠܨ ܠܢ ܚܠܦܫܡܐ ܣܘܝܣܐ، ܡܪܝܢܝ ܡܩܣܡ ܠܬܠܬܐ ܦܪ̈ܨܘܦܐ، ܦܪܨܘܦܐ ܩܕܡܝܐ ܘܦܪܨܘܦܐ ܬܪܝܢܐ ܘܦܪܨܘܦܐ ܬܠܝܬܝܐ، ܘܟܠ ܚܕ ܦܪܨܘܦܐ ܡܩܣܡ ܠܚܕܢܝܐ ܘܣܓܝܐܢܝܐ، ܟܠ ܚܕܢܝܐ ܡܩܣܡ ܕܟܪܢܝܐ ܘܢܩܒܬܢܝܐ، ܘܣܓܝܐܢܝܐ ܫܝ ܡܩܣܡ ܕܟܪܢܝܐ ܘܢܩܒܬܢܝܐ. ܕܡܒܛܠܢ جدول ܡܘܚܙܐ ܠܢ ܟܠ ܚܕ ܫܘܦܐ ܕܝܗ ܐܝܟ ܦܝܫ ܗܘܐ ܠܗ كلمة ܕܝܠ، ܕܕܗܠܗ ܣܘܪܥܦܐ ܥܡ ܠܡܕ ܩܢܝܘܬܐ، ܦܝܫ ܗܘܐ ܠܗ ܐܡܪܝ ܕܝܠ، ܕܝܠ، ܕܝܠܢ، ܕܝܠܢ، ܕܝܠܟ، ܕܝܠܟܝ، ܕܝܠܟܘܢ، ܕܝܠܟܝܢ، ܕܝܠܗ، ܕܝܠܗ، ܕܝܠܗܘܢ، ܕܝܠܗܝܢ. ܐܝܐ موضوع ܝܠܗ ܕܪܣܐ ܕܥܒܪܐ. ܕܝܗ ܒܬ ܐܙܚܢܝ ܠܕܪܣܐ ܐܚܪܢܐ ܝܠܗ ܒܬܪ ܚܠܦܫܡܐ ܣܘܝܣܐ ܐܝܬܠܢ ܚܠܦܫܡܐ ܡܦܪܫܐ. ضمائر المنفصلة بعربية ܐܡܪܝ ܠܗ، ܘܐܢܐ ܫܩܝܠ ܩܡ ܓܘ ܟܘܪܣܐ ܬܪܝܢܐ ܚܠܦܫܡܐ ܡܚܘܝܢܐ ܘܚܠܦܫܡܐ ܡܫܐܠܢܐ، ܐܦ ܐܢܐ ܫܩܝܠ ܕܟܘܪܣܐ ܬܪܝܢܐ. ܡܘܚܒ̈ܝ، ܕܝܗ ܒܬ ܐܙܚܢܝ ܐܟܐ ܡܪܝܢܝ ܚܠܦܫܡܐ ܡܦܪܫܐ ܗܪ نفس الجدول ܕܐܬܐ ܚܠܦܫܡܐ ܣܘܝܣܐ. ܚܠܦܫܡܐ ܡܦܪܫܐ ܡܩܣܡ ܠܬܠܬܐ ܦܪ̈ܨܘܦܐ، ܦܪܨܘܦܐ ܩܕܡܝܐ ܘܦܪܨܘܦܐ ܬܪܝܢܐ ܘܦܪܨܘܦܐ ܬܠܝܬܝܐ، ܘܟܠ ܦܪܨܘܦܐ ܡܩܣܡ ܠܚܕܢܝܐ ܘܣܓܝܐܢܝܐ، ܘܟܠ ܚܕܢܝܐ ܙܐ ܡܩܣܡ ܠܕܟܪܢܝܐ ܘܢܩܒܬܢܝܐ، ܘܗܪ ܗܕܟ ܣܓܝܐܢܝܐ ܙܐ ܡܩܣܡ ܠܕܟܪܢܝܐ ܘܢܩܒܬܢܝܐ. ܕܝܗ ܒܬ ܐܙܚܢܝ ܚܠܦܫܡܐ ܡܦܪܫܐ، ܡܪܢ ܒܬ ܐܙܚ ܐܘܐ جدول ܕܝܗ ܝܠܗ. ܕܝܗ ܒܬ ܐܙܚܢܝ ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ ܒܬ ܐܡܪܚܢܝ ܐܢܐ. ܐܢܐ. ܐܢܐ ܕܝܗ ܡܟܢ ܕܐܡܪܢ ܐܢܐ. ܐܘܐ ܝܠܗ ܚܠܦܫܡܐ ܡܦܪܫܐ. ܐܢܐ ܒܬ ܥܒܕܢ ܢܩܒܬܢܝܐ، ܗܪ ܡܘܚܒ̈ܝ ܦܝܫܐ ܐܢܐ. ܝܥܢܝ ܛܐ ܕܟܪܐ ܘܛܐ ܢܩܒܐ ܗܪ ܒܬ ܐܡܪܚ ܠܗ ܐܢܐ. ܛܐ ܕܟܪܐ ܘܛܐ ܢܩܒܐ ܗܪ ܒܬ ܐܡܪܚܢܝ ܐܢܐ. ܒܣ ܡܐܝܟܐ ܒܬ ܥܒܕܚ ܠܗ فرق ما بين ܕܗܝ ܐܢܐ ܘܕܗܝ ܐܢܐ؟ من خلال ܕܦܬܓܡܐ ܡܘܬܪܢܐ، من خلال ܕܦܬܓܡܐ ܡܘܬܪܢܐ. ܐܘ ܕܐܙܠ ܛܐ ܐܘܪܙܐ ܡܬܒܚܢܝ ܐܝܐ، ܘܐܢ ܐܙܠ ܛܐ ܢܩܒܐ ܦܬܓܡܐ ܡܬܒܚܢܝ ܐܝܐ ܐܢܐ. ܫܘܦܐ ܕܝܗ ܐܟܐ ܡܘܚܒ̈ܝ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ ܚܕܢܝܐ ܕܟܪܢܝܐ ܘܢܩܒܬܢܝܐ. ܐܢܐ ܫܘܦܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ ܚܕܢܝܐ ܛܐ ܕܟܪܢܝܐ ܘܛܐ ܢܩܒܬܢܝܐ ܝܕܝܥܐ. ܝܡܨܚ ܐܡܪܚܢܝ ܢܩܒܬܢܝܐ ܡܢ ܐܢܐ ܝܠܗ ܐܢܐ، ܘܢܩܒܬܢܝܐ ܕܟܪܢܝܐ ܡܢ ܐܢܐ ܗܪ ܦܝܫܐ ܐܢܐ. ܕܝܗ ܒܬ ܥܒܕܚ ܠܗ ܣܓܝܐܢܝܐ ܐܢܐ، ܕܝܗ ܒܬ ܥܒܕܚ ܕܐܡܪܚܢܝ ܡܐ ܡܢܕܝ ܦܝܫܐ؟ ܚܢܢ. ܕܝܗ ܒܬ ܐܙܚܢܝ ܚܕܟܡܐ ܐܢܐ ܘܚܕܟܡܐ طلاب ܐܟܐ ܝܦܚܢܝ ܕܗܡܙܡܚ، ܝܦܚ ܡܟܚ ܕܐܡܪܚܢܝ ܚܢܢ. ܚܢܢ ܕܝܗ ܛܐ ܕܐܗܐ ܪܒܐ، ܛܐ جماعة ܣܓܝܐܢܝܐ، ܛܐ ܕܟܪܢܝܐ ܘܛܐ ܢܩܒܬܢܝܐ ܬܪܢܝ ܗܪ ܝܕܝܥܐ ܚܢܢ. ܛܐ ܕܟܪܢܝܐ ܘܛܐ ܢܩܒܬܢܝܐ ܬܪܢܝ ܝܕܝܥܐ ܚܢܢ. ܕܝܗ ܣܓܝܐܢܝܐ ܡܢ ܕܐܢܐ ܝܠܗ ܚܢܢ، ܘܣܓܝܐܢܝܐ ܡܢ ܕܐܢܐ ܝܠܗ ܚܢܢ. ܘܢܩܒܬܢܝܐ ܡܢ ܚܢܢ ܝܠܗ ܚܢܢ، ܕܟܪܢܝܐ ܙܐ ܡܢ ܚܢܢ ܝܠܗ ܗܪ ܚܢܢ. ܫܘܦܐ ܕܚܢܢ ܐܟܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ ܣܓܝܐܢܝܐ ܕܟܪܢܝܐ ܘܢܩܒܬܢܝܐ. وزاري ܕܐܟܝ ܡܕܝ امتحان، ܐܘ ܐܢܐ ܕܐܟܝ ܡܕܝܢܝܟܘܢ ܛܐ امتحان، ܒܬ ܐܡܪܢ ܛܠܘܟܘܢ ܚܠܦܫܡܐ ܡܦܪܫܐ، ܚܠܦܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ ܣܓܝܐܢܝܐ ܕܟܪܢܝܐ ܘܢܩܒܬܢܝܐ، فراغ. ܒܬ ܐܡܪܚܢܝ ܚܢܢ. ܐܘ ܡܕܝܢ ܚܕ كلمة ܒܬ ܐܡܪܢ مثال، ܕܡܟܝܢܢ. ܕܡܟܝܢܢ ܝܠܗ ܐܘ ܕܡܟܢܢ، ܗܪ فرق ܠܝܬ، ܦܝܫܐ ܛܐ ܡܐ ܡܢܕܝ ܐܘ ܫܘܦܐ ܒܫܩܠܐ. ܐܘ ܫܘܦܐ ܒܫܩܠܐ ܚܪܒܬܐ ܘܐܢ سرعة ܕكلمات، ܐܦ ܐܢܝ ܟܠܗ ܡܘܕܚܢܗ، ܒܣ ܕܝܗ ܐܚܢܝ ܒܬ ܐܙܚܢܝ ܠܐܟܐ. ܫܘܦܐ ܕܚܢܢ ܐܟܐ ܡܐ ܡܢܕܝ ܝܠܗ؟ ܕܐܡܪܝ ܛܠܘܟ ܚܠܦܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ ܣܓܝܐܢܝܐ ܕܟܪܢܝܐ ܘܢܩܒܬܢܝܐ، فراغ، ܐܝܡܐ ܝܠܗ؟ ܝܠܗ ܚܢܢ. ܐܘ ܢܩܒܬܢܝܐ ܡܢ ܕܚܢܢ ܝܠܗ ܚܢܢ. ܐܘ ܣܓܝܐܢܝܐ ܡܢ ܕܐܢܐ ܝܠܗ ܚܢܢ. ܝܠܗ ܚܢܢ. مطلوب ܐܟܐ ܡܢ ܕܝܗ ܓܘ ܕܐܘ ܕܪܣܐ ܡܐ ܡܢܕܝ ܝܠܗ؟ ܫܘܦܐ ܕܝܗ ܡܐ ܡܢܕܝ ܝܠܗ ܟܠ كلمة، ܘܚܠܝܬܐ ܙܐ ܝܠܢ ܣܓܝܐܢܝܐ ܡܢ ܕܐܢܐ ܡܐ ܦܝܫܐ ܐܚܢܢ. ܣܓܝܐܢܝܐ ܡܢ ܕܐܢܐ ܦܝܫܐ ܐܚܢܢ. ܐܘ ܝܡܨܚܢܝ ܡܕܥܚܢܝ ܐܚܢܢ، ܘܕܠܐ ܠܝ ܛܢܐ ܩܦܬܢܝܐ ܦܝܫܐ، ܕܟܪܢܝܐ ܦܚܠܬܐ ܦܝܫܐ ܐܚܢܢ، ܘܕܠܐ ܠܝ ܛܢܐ ܩܦܬܢܝܐ ܙܐ ܗܪ ܦܝܫܐ ܐܚܢܢ. ܐܝܐ ܝܠܗ ܦܪܨܘܦܐ ܩܕܡܝܐ، ܐܘ ܕܝܠܗ ܡܟܘܒܐ. ܕܝܗ ܒܬ ܝܕܥܚܢܝ ܦܪܨܘܦܐ ܬܪܝܢܐ ܐܢܬ. ܦܪܨܘܦܐ ܬܪܝܢܐ ܐܢܬ. ܦܪܨܘܦܐ ܬܪܝܢܐ ܐܢܬ. ܦܪܨܘܦܐ ܬܪܝܢܐ ܝܠܗ ܐܢܬ. ܦܪܨܘܦܐ ܬܪܝܢܐ ܝܠܗ ܐܢܬ. ܐܢܬ ܫܘܦܐ ܕܝܗ ܡܐ ܡܢܕܝ ܝܠܗ، ܕܐܡܪܚ ܠܐ ܒܫܡܐ ܡܦܪܫܐ. ܦܪܨܘܦܐ ܩܕܡܝܐ، ܚܕܢܝܐ، ܕܟܪܢܝܐ، فراغ. ܐܝܡܢ ܡܬܒܬ فراغ، ܦܝܬܘܟ فراغ، ܐܢܬ. ܐܢܬ ܘܕܠܐ ܠܝ ܛܢܐ ܩܦܬܢܝܐ ܗܪ ܐܢܬ. ܗܪ ܐܢܬ نفس ܩܪܝܢܐ، ܒܣ ܡܐ ܒܬ ܥܒܕܚܢܝ؟ ܗܪ نفس ܩܪܝܢܐ ܝܠܗ ܐܢܬ، ܒܣ ܝܘܕ ܡܬܒܚ ܠܗ، ܐܝ ܝܘܕ ܕܝܠܗ ܐܚܢܝ ܛܢܐ ܩܦܬܢܝܐ. ܒܣ ܩܪܝܢܐ ܕܝܗ ܗܪ ܒܬ ܗܘܐ ܐܢܬ. ܛܡܐ ܩܪܝܢܐ ܕܝܗ ܡܘܚܒ̈ܝ ܒܬ ܗܘܐ ܐܢܬ، ܩܕܡ ܡܢ ܕܝܗ، ܩܕܡ ܝܘܕ ܝܠܗ ܫܠܝܬܐ، ܥܕܢܐ ܕܐܕܝܐ ܝܘܕ ܩܕܡ ܡܢ ܕܝܗ ܫܠܝܬܐ، ܐܝ ܝܘܕ ܠܐ ܩܪܝܐ، ܐܝ ܝܘܕ ܐܟܐ ܡܐ ܡܢܕܝ ܝܠܗ؟ ܐܟܐ ܝܠܗ ܝܘܕ ܕܒܠܬܐ، ܕܝܕܥܚܢܝ ܐܢܬ ܝܠܗ ܛܒܠܬܐ. ܡܘܚܒ̈ܝ، ܐܢܬ ܒܬ ܥܒܕܚ ܠܗ ܛܐ ܣܓܝܐܢܝܐ، ܡܐ ܦܝܫܐ؟ ܦܝܫܐ ܐܬܘܢ. ܐܢܬ ܣܓܝܐܢܝܐ ܡܢ ܕܐܢܬ ܦܝܫܐ ܐܬܘܢ. ܣܓܝܐܢܝܐ ܡܢ ܕܐܢܬ ܦܝܫܐ ܐܬܘܢ. ܐܬܘܢ ܐܟܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܣܓܝܐܢܝܐ، ܕܟܪܢܝܐ. ܢܩܒܬܢܝܐ ܡܢ ܕܐܬܘܢ ܡܐ ܦܝܫܐ؟ ܐܘ ܣܓܝܐܢܝܐ ܡܢ ܕܐܢܬ ܡܐ ܦܝܫܐ؟ ܦܝܫܐ ܐܬܝܢ. ܐܬܝܢ. ܣܓܝܐܢܝܐ ܡܢ ܕܐܢܬ، ܡܦܚܠܬܐ ܐܢܬ، ܦܝܫܐ ܐܬܝܢ. ܐܘ ܢܩܒܬܢܝܐ ܡܢ ܐܬܘܢ ܦܝܫܐ ܐܬܝܢ. ܐܬܝܢ ܫܘܦܐ ܕܝܗ ܐܟܐ ܡܐ ܝܠܗ ܡܘܚܒ̈ܝ؟ ܝܠܗ ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܣܓܝܐܢܝܐ، ܢܩܒܬܢܝܐ. ܣܓܝܐܢܝܐ، ܢܩܒܬܢܝܐ، ܝܠܗ ܐܝܐ ܦܪܨܘܦܐ ܬܪܝܢܐ، ܐܝܐ ܕܐܡܪܝ ܠܗ ܛܐ ܡܟܘܒܐ ܘܕܡܟܐ ܐܘ المخاطب. ܘܕܬܠܬܐ، ܕܐܚܢܝ ܐܘ ܕܝܠܗ ܪܚܐ. ܗܘ، ܗܪ ܡܢ ܚܒܪܝ ܝܕܥܢ، ܗܘ، ܗܘ، ܐܝܐ ܝܠܗ ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܬܠܝܬܝܐ، ܚܕܢܝܐ، ܕܟܪܢܝܐ، ܚܕܢܝܐ، ܕܟܪܢܝܐ، ܗܘ. ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܬܠܝܬܝܐ، ܚܕܢܝܐ، ܕܟܪܢܝܐ. ܗܘ ܒܬ ܥܒܕܢ ܠܗ ܛܐ ܢܩܒܬܢܝܐ ܡܘܚܒ̈ܝ ܡܐ ܦܝܫܐ؟ ܦܝܫܐ ܗܝ. ܗܘ ܦܝܫܐ ܗܝ. ܗܘ ܦܝܫܐ ܗܝ. ܗܝ ܫܘܦܐ ܕܝܗ ܐܟܐ ܡܐ ܡܢܕܝ ܝܠܗ؟ ܝܠܗ ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܬܠܝܬܝܐ، ܚܕܢܝܐ، ܢܩܒܬܢܝܐ، ܘܠܟ جدول ܢܩܒܬܢܝܐ. ܕܝܗ ܐܢܐ ܒܬ ܥܒܕܢ ܐܟܐ ܗܘ ܡܐ ܦܝܫܐ جمع ܕܝܗ؟ ܗܘ جمع ܕܝܗ ܡܐ ܦܝܫܐ؟ ܦܝܫܐ ܗܢܘܢ. ܐܘ ܝܡܨܚ ܐܡܪܚ ܚܕܟܡܐ ܝܠܘܢ ܟܘܥܠܗ ܬܡܐ ܐܟܐ ܡܛܠܘܒܐ، ܟܣܚܐ ܪܚܐ ܡܢ ܕܐܟܐ ܡܐ ܒܬ ܐܡܪܚ ܠܗ؟ ܒܬ ܐܡܪܚ ܠܗ ܪܒܐ ܐܘܪܙܐ، ܗܘܠܗ ܪܚܐ ܡܢܢܝ ܒܬ ܐܡܪܚ ܠܗ ܗܢܘܢ. ܗܢܘܢ. ܐܘ ܝܡܨܚ ܐܡܪܚ ܣܓܝܐܢܝܐ ܡܢ ܕܗܘ ܦܝܫܐ ܗܢܘܢ. ܐܝܐ ܝܠܗ ܡܐ ܡܢܕܝ؟ ܐܘ ܕܝܠܗ ܪܚܐ ܡܟܘܒܐ ܡܢ ܕܝܗ. ܢܩܒܬܢܝܐ ܡܢ ܕܗܢܘܢ ܦܝܫܐ ܗܢܝܢ. ܗܢܘܢ، ܗܢܝܢ. ܗܢܝܢ ܫܘܦܐ ܕܝܗ ܐܟܐ ܡܐ ܡܢܕܝ ܝܠܗ؟ ܚܠܦ ܫܡܐ ܡܦܪܫܐ، ܦܪܨܘܦܐ ܬܠܝܬܝܐ، ܣܓܝܐܢܝܐ، ܢܩܒܬܢܝܐ. ܐܟܐ ܐܝܕܝ ܠܢܝ ܡܐ ܡܢܕܝ؟ ܐܝܕܝ ܠܢܝ ܐܝܟܐ ܒܢܦܠܐ ܟܠ كلمة، ܕܟܪܢܝܐ ܕܐܟܝ ܒܬ ܥܒܕܚ ܠܗ ܢܩܒܬܢܝܐ، ܘܚܕܢܝܐ ܕܐܟܝ ܒܬ ܥܒܕܚ ܠܗ ܣܓܝܐܢܝܐ، ܘܡܢܕܪܫ ܣܓܝܐܢܝܐ ܕܐܟܝ ܡܕܪܚ ܠܗ ܠܚܕܢܝܐ، ܗܪ ܗܕܟ من خلال ܕܐܘܐ جدول. من خلال ܕܐܘܐ جدول. ܡܘܚܒ̈ܝ، ܕܝܗ جدول ܕܚܠܦ ܫܡܐ ܡܦܪܫܐ ܡܐ ܦܝܫܠܗ؟ ܦܝܫܠܗ ܦܪܨܘܦܐ ܩܕܡܝܐ ܐܢܐ، ܐܢܐ، ܚܢܢ، ܚܢܢ. ܦܪܨܘܦܐ ܬܪܝܢܐ ܐܢܬ، ܐܢܬ، ܐܬܘܢ، ܐܬܝܢ. ܦܪܨܘܦܐ ܬܠܝܬܝܐ ܗܘ، ܗܝ، ܗܢܘܢ، ܗܢܝܢ. ܐܘܐ جدول ܝܠܦܚ ܠܗ، ܝܕܥܚ ܕܐܟܝ ܝܠܗ، ܟܠ سؤال ܕܡܕܥܝ ܡܢ ܕܝܗ ܒܝܕܥܚ ܡܓܒܚ ܠܗ. ܕܝܗ ܐܝܬܠܢ كلمة ܕܡܟ ܡܘܚܒ̈ܝ. كلمة ܕܡܟ، ܥܒܕ ܠܗ ܠܝ ܣܘܪܥܦܐ ܥܡ ܚܠܦ ܫܡܐ ܗܣܘܝܣܐ ܡܦܪܫܐ. ܕܡܟ، ܥܒܕ ܠܗ ܠܝ ܣܘܪܥܦܐ ܥܡ ܕܚܠܦ ܫܡܐ ܡܦܪܫܐ. ܕܡܟ، ܥܒܕ ܠܗ ܠܝ ܣܘܪܥܦܐ ܥܡ ܚܠܦ ܫܡܐ ܡܦܪܫܐ. ܕܡܟܢܐ، ܕܡܟܢܐ. ܕܡܟܢܢ، ܕܡܟܢܢ، ܕܡܟܢܐ. ܕܡܟܢܐ، ܕܡܟܢܐ، ܕܡܟܝܢܢ، ܕܡܟܢܢ. ܕܡܟ ܐܢܬ، ܕܡܟܐ ܐܢܬ، ܕܡܟܝܬܘܢ، ܕܡܟܬܝܢ. ܗܘ ܕܡܟ، ܗܝ ܕܡܟܐ، ܗܢܘܢ ܕܡܟܝܢ، ܗܢܝܢ ܕܡܟܢ. ܕܡܠܚܢܝ ܐܢܐ ܕܡܟܢܐ، ܕܡܟܢܐ، ܐܘ ܕܡܟܢܐ، ܕܡܟܢܐ. ܣܘܪܥܦܐ ܥܡ ܚܠܦ ܫܡܐ ܡܦܪܫܐ، ܕܡܟܢܐ، ܕܡܟܢܐ، ܕܡܟܝܢܢ، ܕܡܟܢܢ، ܕܡܟܢܢ. ܕܡܟ ܐܢܬ، ܕܡܟܐ ܐܢܬ، ܕܡܟܝܬܘܢ، ܕܡܟܬܝܢ. ܗܘ ܕܡܟ، ܗܝ ܕܡܟܐ، ܗܢܘܢ ܕܡܟܝܢ، ܐܘ ܗܢܘܢ ܕܡܟܝܢ، ܐܘ ܗܢܝܢ ܕܡܟܢ، ܗܢܝܢ ܕܡܟܢ. ܕܝܗ ܒܬ ܝܕܥܚܢܝ ܐܟܠ، ܒܬ ܥܒܕܚ ܠܗ ܣܘܪܥܦܐ ܥܡ ܚܠܦ ܫܡܐ ܡܦܪܫܐ ܡܘܚܒ̈ܝ. ܐܟܠܢܐ، ܐܟܠܢܐ، ܐܟܠܝܢܢ، ܐܟܠܢܢ. ܐܟܠ ܐܢܬ، ܐܟܠܐ ܐܢܬ، ܐܟܠܝܬܘܢ، ܐܟܠܬܝܢ. ܗܘ ܐܟܠ، ܗܝ ܐܟܠܐ، ܗܢܘܢ ܐܟܠܝܢ، ܗܢܝܢ ܐܟܠܢ. ܐܘܐ ܝܠܗ ܣܘܪܥܦܐ ܥܡ ܚܠܦ ܫܡܗ̈ܐ ܡܦܪܫܐ. ܕܐܟܝ ܒܬ ܥܒܕܚ ܠܗ كلمة ܕܡܟ ܐܘ كلمة ܐܟܠ ܣܘܪܥܦܐ ܥܡ ܚܠܦ ܫܡܗ̈ܐ ܡܦܪܫܐ. ܡܘܚܒ̈ܝ، ܕܝܗ ܒܐܬܝܐ ܠܢ ܚܘܬܡܐ ܕܬܘܪܨ ܡܡܠܠܐ ܕܠܫܢܐ ܣܘܪܝܝܐ ܣܕܪܐ ܬܫܝܥܝܐ. ܕܝܗ ܒܕܪܚ ܠܐܟܐ ܒܬ ܝܕܥܚܢܝ ܠܚܝܘܬܐ ܕܚܡܝܣ ܒܪ ܩܪܕܚܐ. ܚܝܘܬܐ ܕܚܡܝܣ ܒܪ ܩܪܕܚܐ، ܚܡܝܣ ܒܪ ܩܪܕܚܐ ܚܝܐ ܗܘܐ ܓܘ ܙܒܢܐ ܕܘܪܕܐ ܐܪܒܝܠܝܐ ܘܒܪ ܥܒܪܝܐ، ܐܘ ܟܕ ܕܪܐ ܬܠܬܥܣܝܪܝܐ. ܐܘ ܟܕ ܕܪܐ ܬܠܬܥܣܝܪܝܐ. ܩܪܝܐ ܗܘܐ ܒܪ ܩܪܕܚܐ ܣܒܒ ܝܗܘܐ ܡܢ ܒܝܬܘܬܐ ܕܩܪܕܚܐ. ܓܒܝܪܐ ܗܘܐ ܘܐܝܬ ܗܘܐ ܠܗ ܒܢܘܢ̈ܐ ܘܒܢܬ̈ܐ ܫܦܝܪ̈ܐ. ܦܝܫܬܐ ܡܬܒܬܐ ܐܗܐ ܡܚܪܐ ܥܠ ܕܚܘܒܐ ܘܚܡܪܐ. ܦܝܫܬܐ ܡܬܒܬܐ ܐܗܐ ܡܚܪܐ ܥܠ ܕܚܘܒܐ ܘܚܡܪܐ. ܡܢ ܦܘܠܚܢ̈ܐ ܣܦܪ̈ܝܐ ܕܚܡܝܣ ܒܪ ܩܪܕܚܐ، ܨܠܘܬܐ ܕܒܥܘܬܐ ܘܩܡܝܕܐ، ܘܬܪܝ ܟܪܘܙܘܬܐ ܕܥܕܬܐ ܕܫܬܐ، ܘܕܬܠܬܐ ܨܠܘܬܐ ܕܒܥܘܬܐ، ܘܕܬܠܬܐ ܟܪܘܙܘܬܐ ܕܥܕܬܐ ܕܫܬܐ، ܡܘܫܚܝܬܐ ܕܐܪܒܥܐ، ܡܘܫܚܝܬܐ ܕܫܒܚܝܬܐ ܕܣܗܕܐ ܝܫܘܥ ܣܒܪܢ، ܘܕܐܪܒܥܐ ܚܡܫܐ، ܘܐܝܬܠܗ ܟܘܢܫ ܡܘܫܚܬܐ ܡܢܝܗܝ ܬܚܘܬ ܫܡܐ ܬܪܥܐ ܕܡܘܫܚܬܐ. ܗܪ ܗܕܟ ܦܝܫܠܗ ܡܫܡܗܐ ܚܡܝܣ ܒܪ ܩܪܕܚܐ ܒܟܝܠܐ ܕ12، ܘܡܛܐ ܠܗ ܡܘܫܚܝܬ̈ܐ ܠ400 ܡܘܫܚܬܐ، 400 ܡܘܫܚܬܐ، ܘܐܠܬܪܥܐ ܝܠܗ ܚܕ ܡܢ ܕܐܢ ܡܘܫܚܬ̈ܐ ܕܝܗܘܐ ܐܡܝܪܐ ܠܗܝ ܚܡܝܣ ܒܪ ܩܪܕܚܐ. ܐܠܬܪܥܐ، ܐܠܝܪܚܐ، ܦܚܠܬܐ. ܐܠܝܪܚܐ. ܝܪܚܐ ܫܬܐ ܡܬܟܢܫܝܢ ܠܡܬܝܐ ܫܪܒܐ ܕܥܠܬܗܘܢ، ܘܝܬܒܐ ܫܬܐ ܐܝܟ ܡܪܬܐ ܘܬܫܡܥ ܕܝܢܐ ܒܝܢܬܗܘܢ. ܥܠܗ ܢܝܣܢ ܘܩܠܗ ܪܡ ܘܡܠܗ ܗܠܢ ܐܡܪ ܗܘܐ، ܠܐ ܦܨܝܚܐ ܫܬܐ ܡܢ ܬܘܡ ܒܟܠܗܘܢ ܝܪܚܐ ܐܝܟ ܡܕܘܝ. ܡܘܚܒ̈ܝ، ܕܝܗ ܐܟܐ مطلوب ܡܢܘܟ ܡܐ ܡܢܕܝ ܝܠܗ؟ ܕܐܡܪ ܛܠܘܟ ܝܪܚܐ ܫܬܐ ܡܬܟܢܫܝܢ ܠܡܬܝܐ ܫܪܒܐ ܕܥܠܬܗܘܢ. ܡܢ ܐܡܪ ܗܢܐ ܒܝܬܐ؟ ܡܢ ܐܡܪ ܗܢܐ ܒܝܬܐ؟ ܕܐܡܪܚ ܚܡܝܣ ܒܪ ܩܪܕܚܐ. ܐܝܟܐ ܚܝܐ ܗܘܐ ܚܡܝܣ ܒܪ ܩܪܕܚܐ ܘܐܡܬ؟ ܚܝܐ ܗܘܐ ܚܡܝܣ ܒܪ ܩܪܕܚܐ ܒܙܒܢܐ ܕܘܪܕܐ ܐܪܒܝܠܝܐ، ܘܪܕܐ ܐܪܒܝܠܝܐ، ܘܒܪ ܥܒܪܝܐ، ܘܐܘ ܟܕ ܕܪܐ ܬܠܬܥܣܝܪܝܐ. ܐܡܬ؟ ܕܪܐ ܬܠܬܥܣܝܪܝܐ ܗܘܝܐ ܗܘܐ ܓܘ ܡܕܝܢܬܐ ܕܐܪܒܝܠ. ܠܡܢܐ ܡܬܩܪܐ، ܕܐܡܪܚ ܚܕ سؤال ܐܚܪܢܐ، ܠܡܢܐ ܡܬܩܪܐ ܒܪ ܩܪܕܚܐ؟ ܡܬܩܪܐ ܒܪ ܩܪܕܚܐ ܣܒܒ ܝܗܘܐ ܡܢ ܒܝܬܘܬܐ ܕܩܪܕܚܐ. ܬܡܐ ܒܩܪܝ ܐܣܩܝܠ ܩܪܘܝܐ ܣܒܒ ܝܗܘܐ ܡܢ ܡܬܐ ܕܩܪܘ. ܬܡܐ ܗܘܐ ܡܢ ܒܝܬܘܬܐ ܕܦܠܢ، ܝܗܘܐ ܡܢ ܦܠܢ، ܘܝܩܪܝ ܠܗܕܟܐ ܝܗܘܐ ܡܢ ܦܠܢ ܒܝܬܘܬܐ ܡܘܚܒ̈ܝ. ܓܒܝܪܐ ܗܘܐ طبعا، ܕܗܘܐ ܠܗ ܒܢܘܢ̈ܐ ܗܝܟ ܐܠܬ ܠܢ علاقة ܡܢ ܕܝܗ، ܘܒܬ ܐܡܪ ܟܬܒ ܬܠܬܐ ܒܬ̈ܐ ܣܦܪ̈ܝܐ، ܬܠܬܐ ܦܘܠܚܢ̈ܐ ܣܦܪ̈ܝܐ ܕܚܡܝܣ ܒܪ ܩܪܕܚܐ، ܐܘ ܐܪܒܥܐ ܦܘܠܚܢ̈ܐ، ܐܘ ܚܡܫܐ ܕܝ ܦܘܠܚܢ̈ܐ ܕܚܡܝܣ ܒܪ ܩܪܕܚܐ ܝܠܗ ܙܡܝܪܬܐ ܥܠ ܬܝܒܘܬܐ ܘܩܡܝܕܐ ܘܨܠܘܬܐ ܕܒܥܘܬܐ ܘܟܪܘܙܘܬܐ ܕܥܕܬܐ ܕܫܬܐ، ܘܗܪ ܗܕܟ ܐܝܬܠܗ ܬܫܒܚܝܬܐ، ܫܒܚܝܬܐ ܘܫܒܚܬܐ ܕܣܗܕܐ ܝܫܘܥ ܨܒܪܢ، ܘܗܪ ܗܕܟ ܐܝܬܠܗ ܟܘܢܫ ܡܫܚܬܐ ܬܚܘܬ ܫܡܐ ܕܬܪܥܐ ܕܡܫܚܬܐ. ܐܢܐ ܝܠܗ ܚܡܫܐ ܦܘܠܚܢ̈ܐ ܣܦܪ̈ܝܐ ܕܚܡܝܣ ܒܪ ܩܪܕܚܐ. ܘܗܪ ܗܕܟ ܚܡܝܣ ܒܪ ܩܪܕܚܐ ܦܝܫܠܗ ܡܫܘܡܗܐ ܐܗܐ ܡܫܘܚܬܐ ܥܠ ܟܝܠܐ ܕ12، ܥܠ ܟܝܠܐ ܦܝܫ ܬܡܐ ܚܡܝܣ ܒܪ ܩܪܕܚܐ ܡܦܠܚܬܐ ܟܝܠܐ ܕ12 ܓܘ ܡܚܪܐ، ܘܡܛܐ ܠܗ ܡܫܚܝܬ̈ܐ ܠ400 ܡܫܚܬܐ. ܡܢܐ ܐܝܬ ܫܡܐ ܕܐܗܐ ܡܫܘܚܬܐ؟ ܥܠ ܝܪܚܐ ܝܠܗ ܫܡܐ ܕܐܗܐ ܡܫܘܚܬܐ. ܡܘܚܒ̈ܝ، ܐܝܐ ܝܠܗ مختصر ܡܢ ܕحياة ܕܚܡܝܣ ܒܪ ܩܪܕܚܐ. ܐܝܐ ܝܠܗ مختصر ܡܢ ܕحياة ܕܚܡܝܣ ܒܪ ܩܪܕܚܐ. ܡܘܚܒ̈ܝ، ܥܕܢܐ ܪܒܐ ܪܒܐ ܐܝܩܬܐ ܝܠܗ، ܐܚܢܝ ܟܠ ܡܢܕܝ ܕܝܘܚ ܒܚܒܛܐ ܠܗ ܓܘ ܚܕܕܐ ܘܡܕܫܝ ܪܒܐ ܒܨܘܪܬܐ ܝܠܗ. ܒܘܬ ܗܕܟ ܟܠ ܡܢܕܝ ܕܝܘܚ ܒܝܕܥܐ ܠܗ ܩܕ ܒܚܕ ܥܕܢܐ ܒܘܫ ܩܘܪܒܐ ܚܠܨܚ ܠܗ ܘܕܠܐ ܗܘܝܐ ܝܩܘܪܬܐ ܕطلاب ܕܝܢ. ܕܝܗ ܒܬ ܐܚܢܝ ܡܪܘܐ ܠܢ ܬܡܐ ܠܓܕܪܣܚ ܠܝܢܐ ܣܦܪܘܬܐ ܣܘܪܝܝܬܐ ܓܘ ܒܝܬ ܢܗܪܝܢ، ܐܝ ܢܦܠܐ ܠܚܡܫܐ ܝܘܒܠ̈ܐ ܛܘܪ̈ܐ. ܡܪܘܐ ܠܢ ܐܘ ܩܕܡܝܐ ܝܠܗ ܩܕܡ ܡܘܠܕܐ، ܝܘܒܠܐ ܩܕܡܝܐ ܩܕܡ ܡܘܠܕܐ، ܗܘ ܕܡܛܦܣܐ ܗܘܐ ܠܐܚܝܩܪ ܟܐ ܡܡܠܠܢܝ، ܘܟܬܝܒ̈ܬܐ ܕܝܗ ܝܗܘܐ ܒܬ ܡܬܠܐ ܥܡܝ̈ܐ. ܟܬܝܒ̈ܬܐ ܕܝܗ ܝܗܘܐ ܒܬ ܡܬܠܐ ܥܡܝ̈ܐ، ܐܢܝ ܕܡܡܛܐ ܠܗ ܠܝܘܬܪܢܐ ܬܐ ܡܪܕܘܬܐ ܐܢܫܝܬܐ. ܐܝܓܗ ܒܫܩܠܚ ܐܚܢܝ ܕܪܐ ܬܪܝܢܐ، ܕܪܐ ܡܫܝܚܝܐ. ܕܪܐ ܡܫܝܚܝܐ، ܕܪܐ ܡܫܝܚܝܐ ܐܘ ܝܘܒܠܐ ܬܪܝܢܐ. ܡܫܪܐ ܕܪܐ ܡܫܝܚܝܐ ܡܢ ܝܘܒܠܐ ܡܫܝܚܝܐ ܡܢ ܕܪܐ ܩܕܡܝܐ ܘܗܠ ܕܪܐ ܫܒܝܥܝܐ ܠܡܪܢ. ܡܢ ܕܪܐ ܩܕܡܝܐ ܘܗܠ ܕܪܐ ܫܒܝܥܝܐ ܠܡܪܢ. ܒܬܪܝܢ ܕܪ̈ܐ، ܕܪܐ ܩܕܡܝܐ ܘܕܪܐ ܬܪܝܢܐ. ܒܬܪܝܢ ܕܪ̈ܐ، ܕܪܐ ܩܕܡܝܐ ܘܕܪܐ ܬܪܝܢܐ. ܘܒܬܪܝܢ ܐܝܬܘܝܬ̈ܐ ܕܡܡܛܐ ܠܗܝ فائدة ܠܠܫܢܐ ܣܘܪܝܝܐ ܝܠܗܝ ܡܫܝܚܝܬܐ ܘܩܕܡ ܡܫܝܚܐ، ܩܕܡ ܡܫܝܚܐ ܘܡܫܝܚܝܬܐ. ܘܗܪ ܗܕܟ ܐܝܬܠܢ ܦܘܠܚܢܐ ܩܕܡܝܐ ܡܫܝܚܝܐ ܠܛܛܝܢܘܣ ܐܬܘܪܝܐ ܝܗܘܐ ܬܚܘܬ ܫܡܐ ܕܕܝܛܝܣܪܘܢ. ܐܝܐ ܡܕܥܝ ܠܗ ܦܪܚܬ ܘܙܪܝ ܘܐܢܐ ܗܪ ܡܕܥܝܢܗ ܝܠܗ ܦܘܠܚܢܐ ܩܕܡܝܐ ܡܫܝܚܝܐ ܠܛܛܝܢܘܣ ܐܬܘܪܝܐ، ܬܚܘܬ ܡܐ ܫܡܐ ܝܗܘܐ ܐܡܪܢ ܦܪܚܬ ܝܠܗ ܕܝܛܝܣܪܘܢ. ܕܝܛܝܣܪܘܢ ܗܘ ܝܠܗ ܦܘܠܚܢܐ ܩܕܡܝܐ ܡܫܝܚܝܐ ܕܦܝܫܠܗ ܬܚܘܬ ܕܗܘ ܫܡܐ. ܕܝܛܝܣܪܘܢ ܝܠܗ ܦܘܠܚܢܐ ܩܕܡܝܐ ܡܫܝܚܝܐ ܠܛܛܝܢܘܣ ܐܬܘܪܝܐ. ܘܗܪ ܗܕܟ ܐܝܬܠܢ ܐܓܪܬܐ ܕܦܝܠܣܘܦܐ ܒܪܬ ܣܪܦܝܘܢ ܠܒܪܘܢܗ ܣܪܦܝܘܢ، ܕܪܐ ܬܪܝܢܐ ܠܡܪܢ، ܕܪܐ ܬܪܝܢܐ ܠܡܪܢ. ܐܝܐ ܫܝ ܡܕܥܝܚ ܠܗ ܬܐ ܦܪܚܬ، ܕܐܡܪܚ ܐܓܪܬܐ ܕܦܝܠܣܘܦܐ ܡܪܐ ܒܪܬ ܣܪܦܝܘܢ ܠܒܪܘܢܗ ܣܪܦܝܘܢ ܝܗܘܐ ܒܕܪܐ ܬܪܝܢܐ. ܐܝܬܠܢ ܝܕܘܥ̈ܐ ܕܐܗܐ ܕܪܐ، ܝܕܘܥ̈ܐ، ܪܒܐ ܝܕܘܥ̈ܐ ܕܐܗܐ ܕܘܪܐ، ܡܢܝܗܝ ܝܠܗ ܐܦܪܗܛ ܚܟܝܡܐ، ܘܝܠܗ ܐܦܪܝܡ ܡܠܦܢܐ، ܘܐܣܘܢܐ ܩܬܘܠܝܩܐ، ܘܡܪ ܡܪܝ، ܘܡܪ ܡܪܘܬܐ. ܡܢ ܝܕܘܥ̈ܐ ܕܐܗܐ ܝܘܒܠܐ ܝܠܗܝ ܐܣܘܢܐ ܩܬܘܠܝܩܐ، ܘܡܪ ܐܘܐ، ܘܡܪ ܡܪܘܬܐ، ܘܐܦܪܗܛ ܚܟܝܡܐ ܘܐܦܪܝܡ ܡܠܦܢܐ. ܐܢܐ ܝܠܗܝ ܡܠܦܢ̈ܐ ܕܐܗܐ، ܐܘ ܝܕܘܥ̈ܐ ܕܐܗܐ ܝܘܒܠܐ. ܕܐܕܐ ܐܚܢܝ ܡܘܚܒ̈ܝ ܝܠܗ ܝܘܒܠܐ ܚܡܝܫܝܐ. ܝܘܒܠܐ ܬܠܝܬܝܐ ܡܦܚܠܬܐ، ܒܬܪ ܡܪܝܢܝ ܩܕܡ ܡܘܠܕܐ ܘܕܪܐ ܡܫܝܚܝܐ ܐܝܬܠܢ ܝܘܒܠܐ ܬܠܝܬܝܐ، ܗܘ ܕܝܠܗ ܝܘܒܠܐ ܕܪܐ ܬܠܬܥܣܝܪܝܐ. ܕܪܐ ܐܣܠܡܝܐ ܥܪܒܝܐ ܡܦܚܠܬܐ، ܝܠܗ ܝܘܒܠܐ ܕܪܐ ܐܣܠܡܝܐ ܥܪܒܝܐ. ܐܝ ܡܫܪܐ ܝܘܒܠܐ ܕܪܐ ܐܣܠܡܝܐ ܡܢ ܕܪܐ ܫܒܝܥܝܐ ܗܠ ܫܢܬܐ ܕ1258. ܐܝ ܡܫܪܐ ܕܪܐ ܐܣܠܡܝܐ ܥܪܒܝܐ ܡܢ ܫܢܬܐ ܕ1258 ܠܡܪܢ، ܗܠ، ܐܝ ܡܫܪܐ ܐܗܐ ܝܘܒܠܐ ܡܢ ܕܪܐ ܫܒܝܥܝܐ ܗܠ ܫܢܬܐ ܕ1258 ܠܡܪܢ. ܘܦܝܫܠܗ، ܡܐ ܦܝܫܠܗ ܡܢܬܝܐ؟ ܚܕ سؤال ܐܝܐ ܛܦܪܚ ܝܕܥ ܟܘܫܬ. ܐܝܡܢ ܝܠܗ ܡܫܪܐ ܕܪܐ ܐܣܠܡܝܐ ܥܪܒܝܐ؟ ܐܝ ܡܫܪܐ ܕܪܐ ܐܣܠܡܝܐ ܡܢ ܕܪܐ ܫܒܝܥܝܐ ܗܠ ܫܢܬܐ ܕ1258 ܠܡܪܢ. ܡܐ ܦܝܫܠܗ ܡܢܬܝܐ ܐܗܐ ܝܘܒܠܐ؟ ܡܐ ܦܝܫܠܗ ܡܘܢܬܝܐ ܐܗܐ ܝܘܒܠܐ؟ ܦܝܫܠܗ ܡܘܢܬܝܐ ܐܗܐ ܝܘܒܠܐ ܒܣܝܡܘܬܐ ܘܬܪܓܡܬܐ ܘܡܕܪܫܢܘܬܐ ܘܣܥܪܘܬܐ. ܦܝܫܠܗ ܡܘܢܬܝܐ ܐܗܐ ܝܘܒܠܐ ܒܣܝܡܘܬܐ ܘܬܪܓܡܬܐ ܘܡܕܪܫܢܘܬܐ ܘܣܥܪܘܬܐ. ܦܝܫܠܗ ܡܘܢܬܝܐ ܒܐܢܐ ܐܪܒܥܐ ܡܢܕܝܢ̈ܐ. ܦܝܫܠܗ ܡܘܢܬܝܐ، ܚܕ سؤال، ܡܐ ܦܝܫܠܗ ܡܘܢܬܝܐ ܕܪܐ ܐܣܠܡܝܐ ܥܪܒܝܐ؟ ܦܝܫܠܗ ܡܘܢܬܝܐ ܕܪܐ ܐܣܠܡܝܐ ܥܪܒܝܐ ܒܣܝܡܘܬܐ ܘܬܪܓܡܬܐ ܘܡܕܪܫܢܘܬܐ ܘܣܥܪܘܬܐ. ܐܢܐ ܐܪܒܥܐ ܦܘܠܚܢ̈ܐ ܦܝܫܠܗ ܡܘܢܬܝܐ ܒܝ ܐܗܐ ܕܘܪܐ. ܘܗܪ ܗܕܟ ܐܝܬܠܢ ܝܕܘܥ̈ܐ ܡܫܚܠܦ̈ܐ ܕܐܘܐ ܕܪܐ ܝܠܗܝ ܣܒܝܪܐ ܣܒܘܚܬ. ܣܒܝܪܐ ܣܒܘܚܬ، ܐܘܐ ܝܠܗ ܡܢ ܝܕܘܥ̈ܐ ܕܐܗܐ ܝܘܒܠܐ. ܘܗܪ ܗܕܟ ܐܝܬܠܢ ܝܥܩܘܒ ܐܒܪܗܝܐ، ܗܪ ܗܕܟ ܗܘ ܝܠܗ ܝܕܘܥܐ ܕܐܗܐ ܝܘܒܠܐ. ܘܐܝܬܠܢ ܡܪܝ ܓܝܘܪܓܝܣ ܘܛܝܡܬܐܘܣ، ܐܝܬܠܢ ܡܪܝ ܓܝܘܪܓܝܣ ܘܛܝܡܬܐܘܣ ܘܝܘܚܢܢ ܒܪ ܡܣܘܝܐ ܘܐܚܘܢܗ ܒܪ ܐܝܣܚܩ. ܐܢܐ ܝܠܗܝ ܝܕܘܥ̈ܐ ܕܐܗܐ ܝܘܒܠܐ. ܐܢܐ ܝܠܗܝ ܝܕܘܥ̈ܐ ܕܐܗܐ ܝܘܒܠܐ. ܡܢܕܪܫ ܒܕܪܚ ܒܗܘ ܝܘܒܠܐ، ܟܐ ܡܫܪܐ ܡܢ ܕܪܐ ܫܒܝܥܝܐ ܗܠ ܫܢܬܐ 1958 ܠܡܪܢ، ܘܦܝܫܠܗ ܡܘܢܬܝܐ ܒܣܝܡܘܬܐ ܘܬܪܓܡܬܐ ܘܡܕܪܫܢܘܬܐ ܘܣܥܪܘܬܐ. ܡܢ ܝܕܘܥ̈ܐ ܕܐܗܐ ܝܘܒܠܐ ܝܗܘܐ ܐܡܪܢܝ ܣܒܝܪܐ ܣܒܘܚܬ ܘܝܥܩܘܒ ܐܒܪܗܝܐ، ܝܥܩܘܒ ܐܒܪܗܝܐ ܘܡܪܝ ܓܝܘܪܓܝܣ ܘܛܝܡܬܐܘܣ ܪܒܐ، ܘܗܪ ܗܕܟ ܗܘܐ ܠܢ ܝܘܚܢܢ ܒܪ ܡܣܘܝܐ ܘܐܚܘܢܗ ܒܪ ܐܝܣܚܩ. ܐܢܐ ܝܗܘܐ ܡܢ ܝܕܘܥ̈ܐ ܕܐܗܐ ܝܘܒܠܐ. ܐܢܐ ܝܗܘܐ ܝܕܘܥ̈ܐ ܕܐܗܐ ܝܘܒܠܐ. ܡܘܚܒ̈ܝ، ܕܝ ܒܬ ܐܬܚ ܠܚܘܬܡܐ ܕܟܬܒܐ ܕܣܕܪܐ ܬܫܝܥܝܐ، ܒܣ ܒܬ ܐܬܚ ܡܢܕܪܫ ܚܢܫܬܐ ܡܐ ܡܢܕܝ، ܒܬ ܥܒܕܚ ܠܗ ܡܢܕܪܫ إعادة، ܐܝ ܡܢܕܝ ܕܐܡܝܪܐ ܠܝ ܣܒ، ܒܠܙܝ ܒܙܝ ܐܡܝܪܐ ܠܝ ܡܢܕܪܫ ܕܪܚ ܒܕܝܐ. ܚܠܒܫܡܐ ܟܐ ܡܩܣܡ ܠܐܪܒܥܐ أنواع، ܝܠܗ ܣܘܝܣܐ ܘܡܦܪܫܐ ܐܢܐ ܫܩܝܠܝ ܠܢ ܐܢܐ ܝܘܡܢ̈ܐ، ܘܐܝܬܠܢ ܗܪ ܡܚܘܝܢܐ ܘܡܫܐܠܢܐ ܐܢܝ ܕܫܩܝܠܐ ܠܗ ܟܘܪܣܐ ܬܪܝܢܐ. ܚܠܒܫܡܐ ܡܦܪܫܐ ܐܦ ܗܘ ܐܡܪܢ ܟܐ ܡܩܣܡ ܠܐܪܒܥܐ أنواع، ܐܝܟ ܕܐܡܪܝ ܗܘܐ ܠܢ ܝܠܗ ܣܦܪܢܝܐ، ܘܗܪ ܗܕܟ ܡܚܘܝܢܐ ܘܡܫܐܠܢܐ ܕܒܝܩܐ، ܘܝܠܗ ܐܘܐ ܕܐܡܪܝ ܠܗ ܚܠܒܫܡܐ ܦܪܨܘܦܝܐ. ܐܘܐ ܝܐܡܪܚ ܠܗ ܚܠܒܫܡܐ ܦܪܨܘܦܝܐ. ܐܘ ܚܠܒܫܡܐ ܦܪܨܘܦܝܐ ܟܐ ܡܩܣܡ ܠܬܠܬܐ ܦܪ̈ܨܘܦܐ، ܦܪܨܘܦܐ ܩܕܡܝܐ ܘܦܪܨܘܦܐ ܬܪܝܢܐ ܘܦܪܨܘܦܐ ܬܠܝܬܝܐ. ܦܪܨܘܦܐ ܩܕܡܝܐ ܘܦܪܨܘܦܐ ܬܪܝܢܐ ܘܦܪܨܘܦܐ ܬܠܝܬܝܐ. ܦܪܨܘܦܐ ܩܕܡܝܐ ܐܡܪܢܝ ܐܢܐ، ܚܢܢ. مطلوب ܐܟܐ ܡܢܢ ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܢܩܒܬܢܝܐ ܡܢ ܕܐܢܐ ܝܠܗ ܐܢܐ، ܘܣܓܝܐܢܝܐ ܡܢ ܕܐܢܐ ܝܠܗ ܚܢܢ. ܫܘܦܐ ܕܐܝܐ ܐܢܐ ܘܕܐܝܐ ܐܢܐ ܝܠܗܝ ܚܠܒܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ، ܚܕܢܝܐ، ܕܟܪܢܝܐ ܘܢܩܒܬܢܝܐ. ܘܐܝܐ ܣܓܝܐܢܝܐ ܝܠܗ ܚܠܒܫܡܐ ܡܦܪܫܐ. ܐܝܐ ܚܢܢ ܦܚܠܬܐ، ܐܝܐ ܚܢܢ ܝܠܗ ܚܠܒܫܡܐ ܡܦܪܫܐ، ܦܪܨܘܦܐ ܩܕܡܝܐ، ܣܓܝܐܢܝܐ، ܕܟܪܢܝܐ ܘܢܩܒܬܢܝܐ. ܕܟܪܢܝܐ ܘܢܩܒܬܢܝܐ ܬܪܬܝ ܝܕܝܥܐ. مطلوب ܐܟܐ ܡܢܢ ܐܢܐ ܝܠܗ ܚܢܢ. ܐܢܐ ܝܠܗ ܚܢܢ. ܘܗܪ ܗܕܟ ܐܢܐ ܝܠܗ ܢܩܒܬܢܝܐ ܡܢ ܕܝܗ ܐܢܐ. ܒܬ ܐܬܚ ܠܦܪܨܘܦܐ ܬܪܝܢܐ ܐܘ ܕܝܠܗ ܡܟܘܐ. ܒܬ ܐܡܪܚ ܐܢܬ، ܛܐ ܕܟܪܢܝܐ. ܫܘܦܐ ܕܐܢܬ ܐܡܪܢ ܡܐ ܡܢܕܝ ܝܠܗ؟ ܝܠܗ ܚܠܒܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܚܕܢܝܐ، ܕܟܪܢܝܐ. ܒܬ ܥܒܕܢ ܛܐ ܢܩܒܬܢܝܐ ܦܝܫܐ ܗܪ ܐܢܬ. ܦܝܫܐ ܐܢܬ. ܛܐ ܐܘܪܙܐ ܒܬ ܐܡܪܢ ܐܢܬ، ܛܐ ܢܩܒܐ ܒܬ ܐܡܪܢ ܐܢܬ. ܠܐ ܕܝܠܗ ܩܘܪܒܝ ܘܠܐ ܕܝܠܗ ܪܚܩܐ أيضا ܒܬ ܐܡܪܢ ܐܢܬ. ܣܓܝܐܢܝܐ ܡܢ ܕܐܢܬ ܡܐ ܦܝܫܐ؟ ܦܝܫܐ ܐܬܘܢ. ܪܒܐ ܐܪ̈ܙܐ ܐܝܬܠܢ ܝܬܝܒ̈ܐ ܬܡܐ، ܡܐ ܒܬ ܐܡܪܚ ܠܗ؟ ܒܬ ܐܡܪܚ ܠܗ ܐܬܘܢ. ܪܒܐ ܐܪ̈ܙܐ ܐܝܬܠܢ ܝܬܝܒ̈ܐ ܬܡܐ، ܡܐ ܒܬ ܐܡܪܚ ܠܗ؟ ܒܬ ܐܡܪܚ ܠܗ ܐܬܘܢ. ܐܝܐ ܐܬܘܢ ܒܬ ܥܒܕܚ ܠܗ ܢܩܒܬܢܝܐ، ܪܒܐ ܒܢܬ̈ܐ ܐܝܬܠܢ ܬܡܐ ܝܬܝܒ̈ܐ، ܡܐ ܒܬ ܐܡܪܚ ܠܗ؟ ܒܬ ܐܡܪܚ ܠܗ ܐܬܝܢ. ܐܬܘܢ، ܐܬܝܢ. ܐܢܬ ܐܟܐ ܫܘܦܐ ܕܝܗ ܡܐ ܡܢܕܝ ܝܠܗ ܡܘܚܒ̈ܝ؟ ܝܠܗ ܚܠܒܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܚܕܢܝܐ، ܢܩܒܬܢܝܐ. ܚܕܢܝܐ، ܢܩܒܬܢܝܐ. ܘܗܪ ܗܕܟ ܐܬܘܢ ܫܘܦܐ ܕܝܗ ܡܐ ܡܢܕܝ ܝܠܗ؟ ܝܠܗ ܚܠܒܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ، ܣܓܝܐܢܝܐ، ܢܩܒܬܢܝܐ. ܣܓܝܐܢܝܐ، ܢܩܒܬܢܝܐ، ܣܓܝܐܢܝܐ ܕܟܪܢܝܐ، ܦܚܠܬܐ، ܣܓܝܐܢܝܐ ܕܟܪܢܝܐ. ܛܐ ܢܩܒܬܢܝܐ ܡܐ ܦܝܫܐ؟ ܦܝܫܐ ܐܬܝܢ. ܐܬܝܢ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܪܝܢܐ ܣܓܝܐܢܝܐ ܢܩܒܬܢܝܐ. ܣܓܝܐܢܝܐ ܢܩܒܬܢܝܐ. ܘܗܪ ܗܕܟ ܐܝܬܠܢ ܗܘ، ܗܝ، ܗܘ، ܗܝ، ܗܢܘܢ، ܗܢܝܢ. جمع ܡܢ ܕܗܘ ܦܝܫܐ ܗܢܘܢ، ܘجمع ܡܢ ܕܗܝ ܦܝܫܐ ܗܢܝܢ. جمع ܡܢ ܕܗܘ ܦܝܫܐ ܗܢܘܢ، ܘجمع ܡܢ ܕܗܝ ܦܝܫܐ ܗܢܝܢ. ܫܘܦܐ ܕܗܢܘܢ ܡܐ ܡܢܕܝ ܝܠܗ؟ ܝܠܗ ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܕܟܪܢܝܐ. ܘܐܝ ܫܘܦܐ ܕܝܗ ܡܐ ܡܢܕܝ ܝܠܗ؟ ܚܠܦܫܡܐ ܡܦܪܫܐ، ܦܪܨܘܦܐ ܬܠܝܬܝܐ ܣܓܝܐܢܝܐ ܢܩܒܬܢܝܐ. ܕܝܗ ܒܬ ܥܒܕܚ ܐܚܢܝ كلمة ܕܡܟ، ܐܡܪܚ ܒܬ ܥܒܕܚ ܠܗ ܣܘܪܥܦܐ ܥܡ ܚܠܦܫܡܐ ܡܦܪܫܐ. ܝܠܗ ܕܡܟܢܐ، ܕܡܟܢܐ، ܕܡܟܝܢܢ، ܕܡܟܢܢ، ܕܡܟ ܐܢܬ، ܕܡܟܐ ܐܢܬ، ܕܡܟܝܬܘܢ، ܕܡܟܬܢ. ܗܘ ܕܡܟ، ܗܝ ܕܡܟܐ، ܗܢܘܢ ܕܡܟܝܢ، ܗܢܝܢ ܕܡܟܢ، ܗܢܝܢ ܕܡܟܢ. ܘܗܪ ܗܕܟ ܒܬ ܥܒܕܚ ܠܗ، ܡܢܕܪܫ ܒܬ ܥܒܕܢ ܠܗ إعادة. ܕܡܟܢܐ، ܕܡܟܢܐ، ܕܡܟܝܢܢ، ܕܡܟܢܢ، ܕܡܟ ܐܢܬ، ܕܡܟܐ ܐܢܬ، ܕܡܟܝܬܘܢ، ܕܡܟܬܢ. ܗܘ ܕܡܟ، ܗܝ ܕܡܟܐ، ܗܢܘܢ ܕܡܟܝܢ، ܗܢܝܢ ܕܡܟܢ. ܐܡܪܢ ܐܟܠ، ܐܦ ܕܐܟܝ ܒܬ ܥܒܕܚ ܠܗ ܣܘܪܥܦܐ ܥܡ ܕܚܠܦܫܡܐ ܣܘܝܣܐ. ܐܟܠܢܐ، ܐܟܠܢܐ، ܐܟܠܝܢܢ، ܐܟܠܢܢ، ܐܟܠ ܐܢܬ، ܐܟܠܐ ܐܢܬ، ܐܟܠܝܬܘܢ، ܐܟܠܬܢ. ܗܘ ܐܟܠ، ܗܝ ܐܟܠܐ، ܗܢܘܢ ܐܟܠܝܢ، ܗܢܝܢ ܐܟܠܢ. ܗܢܝܢ ܐܟܠܢ. ܡܘܚܒ̈ܝ، ܕܝܗ ܒܬ ܐܬܚ ܠܚܘܬܡܐ ܕܐܗܐ ܕܪܫܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܘܛܠܒܢ ܡܢ ܡܪܝܐ ܩܕ ܗܘܝܬܘܢ ܡܘܪܟܐ ܝܘܬܪܢܐ ܡܢ ܕܐܗܐ ܡܠܘܐܐ، ܘܗܘܝܬܘܢ ܒܣܝܡ̈ܐ ܪܒܐ.